ཚོགས་པ་ཡིན་ན་བཞུགས་སུ་ཡོད་མཁན་ནི། དེ་ནས་སྐྱེ་བ་སྔན་མ་རྣམས་སུ་དེ་ནས་ང་དང་ཚོགས་བསོད་ནམས་མང་པོ་བསགས་ཏེ་ད་དེ་བའི་འབྲས་བུ་ཙོགས་པོ་དལ་འབྱོར་རྟེན་བཟང་ངི་མི་ལུས་རིན་པོ་ཆེ་ཐོབ་པ་མ་ཚད་དེ་ཐོབ་མཁན་པོ་བཀོད་ལ་མ་ས་ལ་ཡ། ཆོས་ལ་གསན་བསམ་མཛད་མཁན་ཚང་མ་ལ་ཡ་ཇུ་ལེ་ནང་བཀྲ་ཤིས་བདེ་ལེགས་ཞུ་ཡིན། དེ་ནས་ད་བདེན་པ་ཁོ་རང་ང་དང་ཚང་མ་ལ་བདེན་པ་དཔེ་བསོད་བདེ་ཅན་ཡིན་ཀྱག། དལ་འབྱོར་རྟེན་བཟང་ངི་མི་ལུས་རིན་པོ་ཆེ་ཐོབ། དལ་བ་བརྒྱད་དང་འབྱོར་བ་བཅུ་ཚང་མ་དལ་བ་བརྒྱད་དང་བྲལ་འབྱོར་བ་བཅུ་ཚང་མ་ཚང་ཀ་ནས་དེ་ཟུག་མི་ལུས་རྩ་ཅན་ཅིག་ཐོབ་པ་མ་ཚད་ང་དང་དེ་མི་ལུས་རྩ་ཅན་པོ་བཀོད་ལ་མ་ས་ལ། འཇིག་རྟེན་ནི་བྱ་བ་མང་ད་མ་ནི་མང་ཨི་ཟུག་ཡིན་ན་པད་ཁོ་རང་མགོ་འཁོར་ཏེ་མ་ལུས་ས། དེ་ནས་ཆོས་དང་འབྲེལ་བའི་ཐོག་ནས་ཡ་ཐོས་བསམ་སྒོམ་གསུམ་ཅོ་ཅེས་སི་འགོ་ཞིག་བཙུགས་ཅེས་སི་ནང་འདྲ་འགོ་བཙུགས་ཏེ་ཡོད་ནང་འདྲ་ག་ཟུག་ཞིག་མཛད་ད་ནང་ད་དེ་ཟུག་ཞིག་གི་ཕི་ཡ་འདོད་པ་ཞིག་ཁུར་ཏེ་ཐོས་པ་ཅོ་ཡད་ན་ཡང་ན་བསམ་པ་མཛད་ད་ན་སྒོམ་པ་ཅི་ཞིག་མཛད་ད་ནང་དེ་ཟུག་མཛད་ད་ཅིག་ཡོད་མཁན་ཅིག་ཡིན་ནོག། བདེན་པ་ཁོ་རང་ང་དང་ཚང་མའི་བསོད་བདེ་བསོད་ནམས་ཡིན་ནོག། ད་དེ་རིང་ད་དེ་གུན་མཛད་མཛད་ནས་དེ་ཐོས་བསམ་སྒོམ་གསུམ་མི་ཡང་ང་དང་བའི་ཉམས་ལེན་ག་ཟུག་ཞིག་མཛད་ནང་དེ་བའི་ཐོག་ག་དེ་ནི་ང་དང་ག་ཟུག་ཞིག་ཁག་ཅན་ཡིན་མཁན་པའི་སྐོར་པོ་དེ་རིང་གི་ག་ཡིན་ནོག། ད་དེ་རིང་འོ་ན་ཉི་མ་ 38 པའི་ཞག་པོ་ང་དང་ད་མདང་ནས་ང་དང་ཆ་ག་ནས་ཧ་ལ་ང་དང་ཉམས་ལེན་བདུན་པའི་ནང་ནས་ཉམས་ལེན་ལྔ་སོང་ཚར་ལེ། ད་ང་དང་ཉམས་ལེན་དང་པོ་ཅི་ལོ་ཞེ་ན་མ་ད་ཕར་ཕྱིན་དྲུག་གི་ཨི་ཟུག་པོ་ཚར་ཏེ་ན་ང་དང་རང་རང་ནོར་འཁྲུལ་འཁྲུལ་བ་ཅི་འདུག་བརྟག་དཔྱད་མཛད་དེ་དེ་བོ་སྤང་ཅེས་པོ་ཉམས་ལེན་དང་པོ་བོ་སོང་། དེ་ནས་གཉིས་པ་བོ་ཁེ་ཏེ་ན་བྱང་ཆུབ་སེམས་དཔའ་ཀུན་ལ་ཡ་སྐྱོན་རང་ར་མཐོང་ན་མ་འཁྲུལ་བའི་དབང་གིས་ག་ཟུག་གི་མཐོང་ན་མཐོང་མཁན་པོ་མི་མོལ་ཅེས་པོ་སོང་། དེ་ནས་རང་ར་མཛའ་བོ་གཉེན་ཡིན་མཁན་ནང་ཡང་ན་སྦྱིན་བདག་གི་ཁྱིམ་ཀུན་ལ་ཡ་ཆགས་པ་སྤང་ཅེས་པོ་སོང་། དེ་ནས་དེའི་སྟེང་ནས་གཞན་ལ་ཡ་རྩུབ་ཚིག་ཚིག་སྤེ་ར་བཙོག་པོ་ཟེར་ཅེས་ཡང་པའི་སེམས་མ་ཕོག་ཅེས་རྣམ་ཅོག་ག་འཇམ་པོ་མེད་མཁན། སྙན་པོ་མེད་མཁན་ནི་ཞལ་ཏ་མི་མོལ་ཅེས་པོ་དེའོ་སོང་། ད་དེའི་ནང་ནས་ད་དེ་རིང་ཨའོ་དེ་ནས་དེ་ཡོག་པོ་ནས་ཉོན་མོངས་པ་སྤོང་ཚུལ་ཟེར་ག་མ་ད་ཉོན་མོངས་པོ་ག་ཟུག་གི་སྤང་དགོས་ས་ག་ཟུག་ག་ཟུག་གི་ཐུགས་བསམ་གསར་དགོས་ས་ཟེར་མཁན་པོ་འདོད་ཆགས་ཞེ་སྡང་གཏི་མུག་ཅབ་སྐྱེ་ན་མཉམ་པོ་སྤང་དགོས་ཚུལ་ལ་ཚུལ་པོ་དང་སོང་ཚར་ལེ། ད་དེ་ལྔའོ་སོང་ད་དེ་རིང་དྲུག་པའོ། ད་དེ་རིང་དྲུག་པའོ་ཡང་ཨི་ཟུག་ཞིག་འདུག་ག་ལེ། ང་དང་དྲན་ཤེས་དོན་བསྡུ་བ་ཟེར་ཏེ་ད་དེའུ་རྡོག་རྡོག་ད་རྒྱག་ས་ཡིག་ཁ་ཏོ་བ་ང་དང་ཉམས་ལེན་ག་ཟུག་ཞིག་བཤད་དེ་ཡོད་ནའང་ད་དེ་བཤད་ཀ་ནས་ཉམས་ལེན་ཀུན་ད་དོན་རྡོག་རྡོག་ཞིག་བཅོས་ཏེ་བཤད་ན། ད་ལ་མོ་ཞིག་བཅོས་ཏེ་བཤད་ན་ཡང་ན་པེ་ཧ་གོ་ཅེས་ལ་ལ་མོ་ཞིག་བཅོས་ཏེ་བཤད་ན། ཡང་ན་དེའུ་ཉམས་ལེན་བཅོ་ཅེས་ལ་ཡ་ད་པེ་ལ་མོ་ཞིག་བཅོས་ཏེ་ཡང་ན་མདོར་བསྡུས་ཞིག་བཅོས་ཏེ་འདུག་བ་ལེ། བསྡུས་པ་ཞིག་བཅོས་ཏེ་བཤད་ན་ཡང་ན་ག་ཟུག་ག་ཟུག་གི་བཅོ་དགོས་ས་ནོག་ཟེར་མཁན་པོ་དེ་རིང་ལྟ་འདི་འདུག་བ་ལེ། ད་དྲན་དང་ཤེས་བཞིན་པོ་ཁག་ཅན་ཡིན་མཁན་པོ་ལྟ་འདི་ནོག་ལ། ད་དྲན་དང་ཤེས་བཞིན་པོ་ང་དང་གཞན་དོན་ནི་བྱ་བ་ཅི་ཞིག་སྒྲུབ་ཙ་ན་ཡང་དགོས་ཤེས། ཆོས་ཉམས་ལེན་ཅི་ཞིག་མཛད་ཙ་ན་ཡང་དགོས་ཤེས་པོའི་སྐོར་ལ་དེ་རིང་དེ་ཡིན་ཙོག་ལེ། ད་བདེན་པ་ཁོ་རང་ཨི་རྒྱལ་སྲས་བྱང་ཆུབ་སེམས་དཔའ་ཀུན་ནི་ཉམས་ལེན་པོ་ཤེས་ཅེས་པོ་ང་དང་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ནོག། ད་སངས་རྒྱས་སི་གོ་འཕང་ཐོབ་ཅེས་དང་བྱང་ཆུབ་སེམས་དཔའི་ཉམས་ལེན་ཀུན་མཁྱེན་ནས། དེ་དེའུ་ཉམས་ལེན་ཅོ་གང་ཐུབ་ཐུབ་ཞིག་ཙམ་ཉན་ཉན་ཅིག་ང་དང་ཉམས་ལེན་ཅོ་ཅེས་ལ་ཡར་བརྩོན་དགོས་ཤེས་པོ་འབད་དགོས་ཤེས་པོ་མ་ནི་ཁོ་རང་ཁག་ཅན་ཅིག་ཡིན་ཀྱག། དེའུ་བདེན་པ་ཁོ་རང་དལ་འབྱོར་རྟེན་བཟང་མི་ལུས་རིན་པོ་ཆེ་ཐོབ་མཁན་པོ་བཀོད་ལ་མ་ཆ། བདེན་པ་ཁོ་རང་ཐོབ་གོ་ཆོད་དེ། བདེན་པ་ཡིན་ཀྱག། དེ་ཟུག་ཞིག་ང་དང་ཅོ་ཅེས་སི་ཨི་མི་ཚེ་ན་སྐལ་བ་ཅིག་ཐོབ་ན་ཙ་པིག་ཞིག་མ་ནི་གོམ་པ་གསུམ་མ་ནི་མདུན་ལ་སྤོ་མ་ཡན་ནང་ཙམ་ཐུབ་སྤོ་ཅེས་པོ་བདེན་པ་ཁོ་རང་ད་ཨི་མི་ཚེ་ཐོབ་ནང་ཐོབ་རིན་ཆོག་ཟེར་ཀྱག་ལེ། བདེན་པ་ཐུགས་བསམ་ཅིག་སལ་ན་ཨི་འཛམ་གླིང་ཀིར་ཀིར་བེ་ག་ད་མ་ནི་མང་པོ་ཞིག་གི་བསམ་མ་འགྲོ་ཧ་ཡི་ད་ང་རིག་པ་མེད་མཁན་ང་བསོད་བདེ་མེད་མཁན་ང་ལན་ཆགས་ཅན་ང་གཅིག་ཅན་གཉིས་ཅན་ཟེར་ཏེ་དེ་ཟུག་མོལ་མཁན་མང་པོ་འདུག་ག་ལེ། ཐུགས་བསམ་རྒྱ་ལ་ཞིག་སལ་དགོས་ཤེས་ཟེར་ནོག། ཨི་འཛམ་གླིང་ཀིར་ཀིར་བེ་ག་འགྲོ་བ་སེམས་ཅན་གྲངས་ཀ་ཁོ་རང་མ་ནི་མེད་མཁན་ཅིག་ཡོད་དེ་ནོག། དེ་ནང་ནས་ཡང་མང་ཆེ་ཞིག་ཉི་ནམ་རྒྱུན་ནི་ཅུ་བ་ཙོགས་ལ་ཆུ་ནང་ཡོད་དེ་ནོག། ང་དང་སའི་ཀ་སྐམ་པོའི་ཀ་ཡང་ན་སའི་ཀ་ཡོད་མཁན་ནི་སེམས་ཅན་པོ་སང་ཆུ་ཀ་ཡོད་མཁན་ནི་སེམས་ཅན་པོ་པད་མ་སའི་ཀ་ཡོད་མཁན་པོ་སེམས་ཅན་པོ་ཉུང་ཅིག། ད་སའི་ཀ་ཡོད་མཁན་ནི་སེམས་ཅན་ཀུན་ནང་ནས་དུད་འགྲོ་འབུ་ཙིག་བྱ་བྱིའུ་ཧ་ལས་པ་མང་པོ་ཞིག། ཧ་ལས་པ་མང་པོ་ཞིག། དེའི་ནང་ནས་མི་ཟེར་ན་མ་ནི་ཙ་པིག་ཞིག་མ་ནི་མེད་མཁན་ཞིག་འདུག་ག་ལེ། དུད་འགྲོ་ཀུན་མང་པོ་བྱི་པ་མང་པོ་འབུ་ཙིག་མང་པོ་མ་ནི་འབུ་ཙིག་ཀྲེ་མོ་བོ་སང་མ་ནི་མི་ཀུན་ཉུང་བ་མེད་དེ་བསམ་བསམ་ཞིག་འདུག་ག་ལེ། མི་བོ་ཙ་པིག་ཞིག་མ་ནི་མེད་མཁན་ཞིག། ད་མི་བོའི་ནང་ནས་ཡང་ ཏེ་ནེ་ང་ཏང་ཆོས་ཡོད་ས་སྐྱེ་ཁན་ནི་མི་བོ་པད་ཉུང་ཅིག་མང་ཆེ་ཆོས་མེད་ས་རྐྱང་སྐྱེས་ཏེ། འདུག་ག་ལེ། ནང་པའི་ཆོས་ཟེར་ཁན་བོ་མ་ནེ་ཁས་ལེན་མ་ནེ་མ་ཅོ་ཁན་རྐྱང་། ཁས་ལེན་ཅོ་ཁན་བོ་མ་ནེ་ཙ་པིག་ཞིག་ལས་རྒྱུ་འབྲས་ཁས་ལེན་མ་ཅོ་ཁན་རྐྱང་། ང་ལས་རྒྱུ་འབྲས་ཁས་ལེན་ཅོ་ཁན་བོ་ཙ་པིག་ཞིག་དཀོན་མཆོག་གསུམ་ཁས་ལེན་མ་ཅོ་ཁན་རྐྱང་། དཀོན་མཆོག་གསུམ་ཁས་ལེན་ཅོ་ཁན་བོ་མ་ནེ་ཏེ་ནེ་ཙ་པིག་ཞིག་བཙལ་ཏེ་བཙལ་ཏེ་མ་ནེ་མི་ཐུབ་ཅོ་ཞིག་འདུག་ག་ལེ། ད་དཀོན་མཆོག་གསུམ་ཁས་ལེན་ཅོ་ཁན་ནི་ཡུལ་གུན་ནི་ནང་ནའང་ཨེ་ནེ་ང་ཏང་མདོ་དང་སྔགས་ཚང་མ་ཞིག་ཉམས་ལེན་མ་ནེ་མ་ཆག་ག་མ་ཉམས་ས་ཡོད་ཁན་བོ་མ་ནེ་ཙ་པིག་ཞིག་ལེ། ནང་པའི་ཡུལ་ལ་ལྟ་སེ་ཁྱེར་ན་ནང་པའི་ཡུལ་བདེན་པ་ནང་པ་ཡོད་ཁན་ནི་ཡུལ་མང་པོ་ནོག་སྟེ། ཡིན་ནའང་མདོ་དང་སྔགས་ཚང་མ་ཡོད་ཁན་ནི་ནང་པའི་ཡུལ་བོ་དང་ནང་པ་ཉུང་ཅིག་མ་ཙ་པིག་ཧ་ལས་པ་ཉུང་ཉུང་འདུག་ག་ལེ། ཏེ་ཟུག་ཉམས་ལེན་པ་ད་རུང་མ་ཉམས་མ་ལུས་ཡོད་ཁན་ཉམས་ལེན་ཅོ་ས་ཡོད་ཁན་ང་ཏེ་དེའི་ཉམས་ལེན་ཐོག་ལ་ཨེ་ནེ་ཐོས་བསམ་སྒོམ་གསུམ་མཛད་ཁན་མ་ནེ་ཁོ་རང་ཧ་ལས་ཅེས་མ་ནེ་ཏེ་ན་ཉུང་ཉུང་ནང་ཉུང་ནང་ནེ་ཉུང་ལེ། ད་ང་ཏང་ཏེ་ཟུག་ཡུལ་ཞིག་ག་ཏེ་ཟུག་གནས་སྟངས་ཤིག་ག་སྐྱེ་ཅེས་པོ་སང་ད་བསོད་བདེ་ཆེན་མོ་ཞིག་ཅི་དགོས་ལེ། བདེན་པ་ཁོ་རང་བསོད་བདེ་རྒྱག་ལེ། ལན་ཆགས་ཅན་མན་ཀྱག་མ་བསོད་བདེ་བསོད་ནམས་ཅན་ཡིན་ཀྱག་ལེ། ད་ཐུགས་བསམ་ས་རང་ཉེ་རང་ཁོ་རང་མ་ནེ་ཁོ་རང་འབུམ་མི་ནང་ནེ་གཅིག་གཅིག་ཡིན་ཀྱག་ད། འདུག་ག་ཏེ་ཟུག་ཁོ་རང་འཛམ་གླིང་ན་ནེ་སེམས་ཅན་འབུམ་འབུམ་མི་ནང་ནེ་ཏེ་ཟུག་གཅིག་གཅིག་མ་ནེ་མ་ཡོང་ཁན། ཏེ་ཟུག་གཅིག་གཅིག་ཏེ་ཟུག་སྐལ་བ་ཡོད་ཁན་གཅིག་གཅིག་མ་ནེ་འབུམ་མི་ནང་ནེ་གཅིག་མ་ནེ་མེད་ཁན་བོ་ང་ཏང་གྱུར་ཏེ་ཡིན་ཀྱག་ད་བདེན་པ་ཁོ་རང་། ཏེ་བོ་ཐུགས་བསམ་རྒྱ་ལ་སལ་ཏེ་ད་ཏེ་ཨི་ཙོགས་སེ་ཡང་ང་ཏང་མི་ཚེ་གཞན་མ་ཞིག་ཡང་ང་ཏང་ཨི་ཟུག་གོ་སྐབས་བདེ་མོ་ཞིག་སྐྱེ་བ་རྟིང་མ་ར་རྟིང་མ་ཐོབ་པ་ནོག་ཟེར་ན་འོ་ད་ཏེ་མ་ཁ་ཁོ་རང་དཀགས་པོ་ནོག་ལེ། ཉེ་རང་ཐུགས་བསམ་སལ་ལང་བུད་ཚར་ཁན་ནི་ལོ་10འི་སྔ་ལ་དགོན་པ་ལྷ་ཁང་གུན་ན་དགེ་འདུན་ཙམ་ཞིག་ཡོད་པིན། བུད་ཚར་ཁན་ལོ་10འི་སྔ་ལ་དགོན་པ་ལྷ་ཁང་གུན་ན་དགེ་འདུན་ཙམ་ཞིག་ཡོད་པིན། མདང་དེ་རིང་ང་དགེ་འདུན་ཙམ་ཞིག་འདུག་གཟིགས་སང་། ད་དེ་རིང་ངི་ཟོ་ཅིག་མ་ནེ་མེད་ན་ད་སྟིང་ནེ་མ་དགེ་འདུན་གུན་ན་ཉུང་ང་ཉུང་ང་ཉུང་ང་ཏེ་ནེ་སྟིང་མ་པའི་ཞབས་རིམ་སྒྲུབ་ཁན་གུན་ན་དགེ་འདུན་གཅིག་གཉིས་ཤིག་མ་ནེ་ཅི་པ་ད་ཅི་ཆེན། འོ་ཆོ་ག་སལ་དགོས་ཤེས་སུ་ནའང་དགེ་འདུན་གཅིག་གཉིས་ཤིག་མ་ནེ་མེད་ད་ཅི་པ་ད། འདུག་ག་ལེ། ཉི་མ་ཉི་མ་ཚེ་རེ་པའི་ཆོ་ག་སལ་ཏེ་འདུག་ད་ཡུལ་མང་པོ་ཏེ་ཟུག་འདུག་ག་ལེ། ང་ཏང་དག་ས་ཇ་པན་ཡིན་ནོག་ཡང་ཏེ་ན་ཙོགས་ལ་ཡང་ཁོ་རི་ཡ་ཡིན་ནོག་ཏེ་ཟུག་མ་ནེ་མང་པོ་ཞིག་ག་ད་ཆོ་ག་གུན་ན་ཆོ་ག་སལ་ལ་སྐྱོད་ཁན་གྲྭ་པ་གཅིག་གཅིག་མ་ནེ་མེད་ཀྱག་ལེ། ཏེ་ནེ་ཏེ་ཇ་པན་གུན་ན་ནི་གྲྭ་པའང་མེད་ཀྱག་ལེ། ད་ཆོ་ག་སལ་ལ་སྐྱོད་ཁན་བོ་ཡང་དགོན་པའི་ནང་དཀོན་གཉེར་ཞིག་ཙོགས་ཤིག་བཞུགས་ཁན་གཅིག་གཅིག་ཡིན་ནོག་ཀ་བོ་གྲྭ་པ་མན་ཁན་ལེ། ང་ཏོག་ཡང་ཅིག་ཨ་ན་དགོན་པའི་ནང་ཡོང་སེ་ཏེ་ཆོས་གོས་ཙོགས་པོ་གོན་ཏེ་ན་དགོན་པའི་ནང་ཕྱག་ལས་ག་འདྲ་གཅིག་གཉིས་ཤིག་མཛད་པ། ཏེ་ནེ་ཡང་རང་ན་ཕི་ཏོག་རང་ར་ནང་སོང་། ཏེ་ནེ་པེ་ནང་ཁང་པ་ཡོད་ཁན་འདུག་ག་ལེ། ཏེ་གྲྭ་པ་མ་ནེ་མེད་ཁན་མི་སྐྱ་ཁོ་རང་ལེ་གྲོང་པའི་ཨ་བ་ཁོ་རང་། འོ་ད་ཏེ་ཟུག་ཏན་ཏན་ཁོ་རང་ཅི་པ་ད། སྟིང་མ་ཀ་ཟུག་ཆད། ད་ཨི་ཟུག་དུས་བདེ་མོ་ཞིག་པེ་དར་བ་རྒྱ་འབྱོར་བ་ཆུ་ཚང་མ་ཞིག་ཅིག་ང་ཏང་ཀ་དགོས་ཤེས་ཀ་མི་དགོས་ཤེས་ཚང་མ་ཞིག་ཚང་སྟེ་ཡོད་ཁན་ད་བསོད་བདེ་བསོད་ནམས་ཅན་ཡིན་ནོག་མ་ནེ་དཀོན་མཆོག་ད་གལ་ཏེ་ཨི་དུས་ཚོད་པེ་ཀ་ང་ཏང་ཅང་ཅོ་མ་ཉན་ན་གལ་ཏེ་ཨི་དུས་པོ་ཀོ་ད་བཏང་ན་ཨིན་ན་འཇིག་རྟེན་ནེ་པེ་ཁོ་རང་ཙ་པིག་ཞིག་ཅ་ལག་ཆུན་ཅིག་ཐོབ་ན་ཙ་པིག་ཞིག་ཨི་ཟུག་ཞིག་ཆ་ན་ཨིན་ན་འཇིག་རྟེན་ནེ་ཅ་ལག་ཞིག་ཆུན་ཅིག་ག་ཆགས་ཏེ། ཨི་ཟུག་དུས་རིན་ཅན་པོ་ཀོ་ལ་སལ་ན་ད་བདེན་པ་ཁོ་རང་ཕངས་པ་ནོག་ལེ། བདེན་པ་ཁོ་རང་ཕངས་པ་ནོག་ཏེ་ནེ་ཤོད་པ་སང་ད་ཨི་ཟུག་ནོག་ལེ། ནོར་བུ་ཡོད་ས་ཡུལ་ལ་སླེབས། ནོར་བུ་ཡོད་ས་ཡུལ་ཅིག་ག་སྐྱེས། ནོར་བུ་རང་རང་ནེ་ནང་ནེ་ཅི་ཟེར་གོ་སྐབས་འང་ཡོད། ནོར་བུ་རང་རང་དགོས་འདོད་འང་ཡོད། ད་བདེན་པ་མ་ནེ་ན་འདུག་ག་ཙོགས་ཤིག་ནོག་ལེ། ཏེ་ནོར་བུ་ཙོགས་སེ་སང་ནོར་བུའི་སང་རིན་ཆེ་ཡ། ནོར་བུ་ཡིན་ནའང་སྐྱེ་བ་ཨི་ཀ་མ་ནེ་མན་ཆད་མེད་ཀྱག་ནོར་བུ་ཁོ་སྐྱེ་བ་རྟིང་མ་ཆ་ན་ཁུར་ཏེ་ཆ་ཅེས་མི་རུ་བ་ལེ། ནོར་བུ་ཡིན་ནའང་ད་ཨི་ཆོས་པོ་སྐྱེ་བ་རྟིང་མ་ཆ་ན་ཁུར་ཏེ་ཆ་ཅེས་ཡོད་ཀྱག་ནོར་བུ་སྐྱེ་བ་ཨི་ཡ་མ་ནེ་ཕན་ན་མ་ནོག་ཆོས་པོ་སྐྱེ་བ་ནེ་སྐྱེ་བ་ཕན་ཆོག་སོང་ཙང་ནོར་བུའི་སང་རྩ་ཆེ་ཡོད་ཀ་ནེ་ཡུལ་ཅིག་ག་སྐྱེས། ཏེའུ་མདུན་ལ་ཡོད། ཆོས་ནོར་བུ་བོ་ཕན་ཐོགས་ཡོད་ཁན་པ་ཏང་ཡོད། ཆོས་ལ་དད་པ་ཡོད་པ་སང་། འོ་ད་ནོར་བུ་བོ་ཡོད་ན་པེད་ཁོ་རང་ང་སྡུག་བསྔལ་བོ་མེད་ཁན་ཅོ་ཅེས་སི་པ་ཏ་ཡོད་དོ་ཙོགས་ལ་ཆོས་པོ་ཉམས་ལེན་ཅོ་ན་སྡུག་བསྔལ་བོ་མེད་ཁན་ཅོ་ཁན་པ་ཏ་ཡོད་དེ་ཡོད་དེ་ཅིག་ད་རུང་ནོར་བུ་བོ་མ་ནེ་ལག་པ་མ་རྩེ་མ་ཅི་ལོ་མ་ནེ་ན་བཞུགས་ན། འོ་ད་བསྟན་པ་ཁོ་ར་དེ་ནེ་དེ་ཟུག་ནོར་བུ་ཡོད་ཁན་ནི་ཡུལ་ཅིག་ག་སྐྱེ་ཅེས། ནོར་བུ་ནང་མཇལ་ཅེས། ནོར་བུ་དད་པ་ཡོད་ཅེས་དེ་ཚང་མ་བོ་བཀོད་ལ་ཆ་ཁན་ཙོགས་ཤིག་བདེན་པ་རང་ཡིན་ནོག་ལེ། ད་བཀོད་ལ་གཞན་མ་ཅི་ད་རང་རང་བཀོད་ལ་བཏང་ཁན་ཙོགས་ཤིག་ཡིན་ནོག་ལེ། དེ་ཟུག་གཞན་པེད་ཁོ་རང་དུས་སྐབས་བཟང་པོ་ཞིག་འོ་ཙོགས་ཤིག་ནོག་ད་ཡི་སྐྱོད་པ་སང་ད་འོ་ན་ང་ཏང་དེ་ཟུག་ ཆོས་ཉམས་ལེན་ཅིག་ང་དང་མཛད་དགོས་ས་ན་དེ་ཟུག་པས་ཁོ་རང་སྐལ་བ་བཟང་པོ་ཞིག་ཡིན་ན་ཆོས་ཡོད་ཅི་ཚང་མ་ཡོད་ཚང་ཡོད་མཁན་ཅིག་སྐྱེས་ཏེ་ཡིན་ན་ད་ཆོས་ཉམས་ལེན་པོ་ག་ཟུག་ཅོ་དགོས་ས་ནོག་ཟེར་མཁན་པོ་མདང་ཚག་པ་ང་དང་ཉམས་ལེན་མ་ནི་མང་པོ་ཞིག་བཤད་ཚར་ལེ། ད་བཤད་མཁན་ན་ད་དེ་རིང་ཉམས་ལེན་པོ་ཅི་ནོག་ཟེར་ན་ད་དོན་དག་མདོར་བསྡུས་ཤིག་བརྗོད་དེ་བཤད་ན་ཟེར་དོན་ནོག་ལེ། ད་མ་ཉམས་ལེན་ཅིག་ཅིག་ཅིག་ཟུག་མཛད་དགོས་ས་ནོག་ཨ་ཟུག་མཛད་དགོས་ཨི་ཟུག་མཛད་དགོས་ཉམས་ལེན་མ་ནི་མང་པོ་ཞིག་ང་དང་ཚར་ར། ད་དེ་ཉམས་ལེན་ཚང་མ་ང་དང་ལ་མོ་ཞིག་བཅོས་ཏེ་མདོར་བསྡུས་ཤིག་བཅོས་ཏེ་ཧ་གོ་ཅེས་ཤིག་བཅོས་ཏེ་ཡ་འདུག་བ། མང་པོ་ཞིག་རྒྱས་ཏེ་ཡོད་ན་ད་མ་ནི་སེམས་མེད་ན་ཨི་ཟུག་མེད་ད་ད་མ་ནི་ལ་མོ་ཞིག་བཅོས་ཏེ་ཟེར་ཅེས་ཟེར་ན་ཞུས་ཏེ་ནོག་ལེ། མདོར་ན་ཟེར་ཏེ་ཧ་ལ། དེ་ཡིན་ན་ཚིག་རྐང་བཞི་འདུག་བ་ལེ། མདོར་ན་གང་དུ་སྤྱོད་ལམ་ནི་ཅི་བྱེད་ཀྱང་། རང་གི་སེམས་ཀྱི་གནས་སྐབས་ཅི་འདྲ་ཞེས་རྒྱུན་དུ་དྲན་དང་ཤེས་བཞིན་ལྡན་པ་ཡིས། གཞན་དོན་སྒྲུབ་པ་རྒྱལ་སྲས་ལག་ལེན་ཡིན། ཞེས་ད་དོན་དག་རྡོག་རྡོག་ཞིག་ཞུས་ཏེ་ཁ་ཐོག་ནས་ང་འདྲ་ཅིག་བཤད་ན་ཅི་ཞུས་ཏེ་ནོག་ཞུ་ན། རང་རང་ད་གཞན་དོན་ནི་བྱ་བ། གཞན་སེམས་ཅན་ཐམས་ཅད་ལ་ཡང་ཕན་ན་བསམ་པའི་བསམ་པ་ཞིག་བྱ་བ་ཞིག་ག་ད་ཨ་ཟུག་ཞིག་ཅི་ཞིག་མཛད་ད་ན་ཡང་ཞུས་ཏེ་ནོག་ལེ། དེ་ནི་བདེན་པ་ཁོ་རང་གཞན་ལ་ཕན་ཅེས་ཤིག་འགྱུར་དགོས་ས་ནོག་ཆོས་ཤིག་ག་འགྱུར་བཅུག་དགོས་ས་ནོག་ཟེར་ཏེ་ཅི་ཡ་ཞུ་ན། ཅོ་ཅེས་པོ་ད་ང་དང་གཞན་དོན་ཅིག་ཅོ་མཁན་ཅོ་ཀྱག་དེ་ཡིན་ན་ཡང་སེམས་པའི་ནང་ཡང་ཅིག་མི་འདྲ་མི་འདྲ་བསམ་མཁན་ཅིག་ཅོ་ཅེས་ཤིག་ད་གཞན་དོན་ཅིག་ཅོ་ཀྱག་དེ་ཡིན་ན་ཡང་ཅིག་སེམས་པའི་ནང་ཨོ་ང་སྐད་གྲགས་ཆ་ན་ང་ཕྱུག་པོ་ཆ་ན། ཨོ་ད་དེ་ནས་པེད་ཁོ་རང་ང་ཅིག་ནོར་རྒྱུ་ནོར་མང་པོ་ཞིག་འབྱོར་ན། ཡང་མིན་ང་མི་གུན་ནི་ཙ་པིག་ཞིག་ལྟ་ཚུལ་བོ་སོ་སོ་ཞིག་ཡོང་ན། ཡང་ང་མི་གུན་ནི་གུས་པ་ཅོ་ན། ཨོ་ད་དེ་ཟུག་བསམ་པའི་སེམས་ན་མང་པོ་ཡོང་སྲིད་པ་ནོག་ལེ། ད་དཔེར་ན་ཞུ་ན། ཡང་པེ་ཁོ་རང་ཅོ་ཅེས་པོ་ད་པེ་ཁོ་རང་སྡིག་པ་རིགས་གན་ཛོས་ཁང་ཙོགས་ཤིག་ཡ་ཏོ་ཆ་ན། ཅོ་ཅེས་པོ་ད་ཁྱི་མ་ནི་མང་པོ་ཞིག་ཡ་ཏོ་ཅོ་ན། ཅོ་ཅེས་པོ་ད་མ་ནི་སེམས་ཅན་མ་ནི་དུད་འགྲོ་མང་པོ་ཞིག་ཡ་ཏོ་ཅོ་ན། དེ་ནི་ཡང་ཡ་ཏོ་ཅོ་མཁན་པོ་ལུས་ངག་ནས་ད་ཡ་ཏོ་ཅོ་ཀྱག་དེ་ཡ་ཏོ་ཅོ་མཁན་པོ་ཡང་སེམས་ནས་པེ་ཁོ་རང་ཡང་འདུག་ག་ལེ། ཡིན་ན་ཚེ་ལྟོ་གོས་གཏམ་གསུམ་ཙོགས་ཤིག་ལྟོ་ཁར་ཇི་རྒྱལ་ལ་ཞིག་ཐོབ་ན་ཅི་པ་ད་གོན་ལག་རྒྱལ་ལ་ཞིག་ཐོབ་ན་ཅི་པ་ད་ཨ་ཟུག་རྒྱལ་ལ་ཞིག་ཐོབ་ན་ཨི་ཟུག་རྒྱལ་ལ་ཞིག་ཐོབ་ན་བསམ་པའི་དེ་ཟུག་བསམ་སེ་ཅོ་ན་དེའོ་མ་འགྲིག་མཁན་ཀྱག་ལེ་ད། འདུག་ག་ལེ། ཡང་ཨི་ཟུག་ཡིན་ན་ཡང་ན་ཆོས་བཤད་མཁན་ཅིག་གི་ཕྱོགས་ཆ་ནས་དཔེར་ན་ཆོས་བཤད་མཁན་ནི་བླ་མ་ཞིག་ཨང་བ་ཁ་བསྒྱུར་ཏེ་ཡོད་མཁན་ཅིག་ཡིན་ན་ཡང་ཅིག་བདེན་པ་ཁོ་ར་ཆོས་ཀ་ཟུག་ཞིག་ཉེས་ཀ་ཟུག་ཞིག་ཡིན་ན་ཡང་ད་དེའོ་ཡང་ཅིག་ལོག་འཚོ་ང་དང་འབྲེལ་ད་ལོག་འཚོ་ང་ཨི་ཟུག་ཡིན་ནོག་པ་ཡ། ཨི་ཟུག་ཞུ་ན་ལ་མོ་ཞིག་ཅོས་ཏེ་ཞུ་ན། ཨོ་ད་ང་ཡིན་བ་ཅི་དོང་ཞིག་ཐོབ་ན་བསམ་པའི་བསམ་པ་ཞིག་ཨོ་ད་འབུལ་བ་ཞིག་ཕུལ་ན་བསམ་པའི་བསམ་པ་ཞིག་ད་ཡིན་བ་འདུག་ག་ལེ། ཨོ་དེ་ནི་ཡང་ད་དེའོ་ད་ཡང་ཁ་གྲགས་ཤ་ཅེས་པོ་ད་ཆོས་ཤིག་ཙོགས་ཤིག་བཤད་ད་ཀྱག་དེ་ཆོས་ཁོ་རང་བཤད་ད་ཀྱག་དེ་ཡིན་ནའང་སེམས་མེད་ན། འདུག་ག་ལེ། ད་ལུས་སི་སྤྱོད་པ་ཞིག་གཞན་མ་ཡ་ཏོ་ཅོ་ཅེས་ཡིན་འགྲོ། ངག་ནས་ཡང་ཆོས་བཤད་ཅེས་ཡིན་འགྲོ། ཡང་སྤེ་ར་གཞན་མ་རྒྱལ་ལ་ཞིག་ཟེར་ཅེས་དེ་ཟུག་ཡིན་ན་སེམས་པོ་ནི་རྒྱལ་ལ་མེད་མཁན་ཞིག་འདུག་ག་ལེ། སེམས་པོ་ནི་ཡང་ང་ཅི་དོང་ཞིག་ཆ་ན། ཨོ་ངའི་དགོན་པ་ཆེན་མོ་ཆ་ན། ངའི་དགེ་ཕྲུག་གུན་ན་མ་ཨི་ཟུག་ཅིག་ཅི་ལོ་ཁ་རེ། ང་རྩི་བ་མང་ཞིག་ཅོ་ན་བསམ་པའི་བསམ་པ། ཧ་ལས་པ་ནོར་ཏེ་ཀྱག་ལེ་ད་དེའོ། ཆོས་ཆོས་སུ་མ་ཆ་ཡིན་ཀྱག་སོང་པ་སང་དེ་དེ་གུན་འོ་ན་འོ་ཡང་དེ་ཟུག་ག་ཡོང་སྲིད་པ་ནོག་ངའི་དགོན་པ་ཡང་འབུལ་བ་ཙོགས་ཤིག་ཆ་པ་ཆོ་པའི་མང་པོ་ཞིག་ཕུལ་མཁན་ཅིག་ཡོང་ན་བསམ་པའི་བསམ་པ་ཞིག་ཨོ་ད་ང་ངའི་མིང་པོ་ད་ང་མི་གུན་ནི་ཨི་ཟུག་ཞིག་མ་ནེ་ཟེར་ར་མི་རག་ཨི་བའི་སང་ད་ང་མིང་མ་ནེ་ཆེན་མོ་ཞིག་ཟེར་དགོས་ཟེར་ནོག་ང་ཨི་སང་ད་ང་མ་ནེ་ཆེན་མོ་ཞིག་ནོག་པ་ཆེན་མོ་ཞིག་ཟེར་ན་དེ་ནས་ཡང་ཕི་ལོག་དེ་ནས་ཡང་མི་གུན་ནི་ང་ལྟ་ཚུལ་ཚུལ་ཙོགས་ཡོང་ཟེར་ནོག་འབུལ་བ་ཕུལ་མཁན་ཅིག་མ་ཡོང་ཟེར་ནོག་བསམ་པའི་བསམ་པ་ཞིག་ཨོ་ཡང་མི་གུན་ནི་འདུག་ན་ཨོ་དེ་ཞག་ང་སྟེགས་ཅིག་བཏང་ཨ་ཡི་གུན་ནི་ང་ཨི་ཟུག་བཏང་ཨི་གུན་ནི་ང་ཨི་ཟུག་བཏང་ཨ་གུན་མ་དྲག་པོ་འདུག་ཡ་ཨི་ཟུག་བཏང་ཨ་ཟུག་བཏང་ཟེར་ན་ད་དེ་ལོག་འཚོ་སོང་དེ་ཀྱག་ལེ། དེ་འདྲའི་མ་འགྲིག་ཡིན་ཀྱག་ཆོས་མ་ནེ་མ་ཆ་ཡིན་ཀྱག་ལེ། ལོག་འཚོ་ང་དང་འབྲེལ་ཏེ་ཀྱག་ད། སོང་པ་སང་བདེན་པ་ཁོ་རང་ཆོས་རྣམ་དག་ཅིག་ཅོ་ན་ཆོས་ཉམས་ལེན་ཅིག་ཅོ་ན་ལོག་འཚོ་ང་དང་འབྲེལ་ཏེ་ཅིག་ཅོ་དགོས་ཅི་ལོག་འཚོ་ང་དང་བྲལ་དགོས་ས་ཀྱག་ལེ། འདུག་ག་ཟེར་ན་ད་དཔེ་ཡང་ཨི་ཟུག་ཡོད་ཀྱག་པ། ལོག་འཚོ་ང་ནང་ནས་ཅིག་ཅིག་འོ་དོ་ནོག་པ་དག་སེ་ཉི་ཤུ་བ་ཙོགས་ལ་ཡ། འོ་དེ་ཞག་པའི་ང་ཨི་ཟུག་ཕུལ་མཁན་པོ་མ་ནེ་དཔེ་དྲག་པོ་རག་དེའོ་མ་རྒྱལ་ལ་རག་གོན་ལག་ཡིན་ན་འོ་དེ་ཞག་ང་ཏང་ཀ་ནེ་གོན་ལག་པོ་མ་ནེ་དྲག་པོ་རག་མ་ནེ་དྲོན་མོ་རག་རྒྱལ་ལ་རག་ཨི་ཟུག་རག་ཟེར་ན་ཡང་ཅི་དོང་ཡང་ཅིག་བཏང་ན་བསམ་པའི་བསམ་པ་ཞིག་འདུག་ག་ལེ། དེ་འདི་ཟུག་མ་ལ་ཨང་བ་ཡང་ཅ་ལག་ཆུན་ཅིག་བཏང་མཁན་བཅོས་པ་ཨིན་བ་ཅིག་ཅ་ལག་མང་ང་ཅིག་ཆེ་ཞིག་ཐོབ་ན་བསམ་པའི་བསམ་པ་ཞིག་ཁུར་ཏེ་དེ་ནས་ཨང་བ་ཅ་ལག་ཆུན་ཅིག་བཏང་ཅེས་ཙོགས་ཤིག་དེ་དག་ས་དེ་ངན་མེད་འོ་མ་ནེ་ཁོ་རང་ཡོང་སྲིད་པ་ནོག་ལེ། ཅིག་སེམས་མེད་ན་འོ་དེ་ཅག་མ་ནེ་ཨང་བོ་ཆོག་ང་ཨ་ཡུལ་ལ་ཆ་ཙ་ནེ་ཨ་ཡུལ་ལ་ང་ཅ་ལག་ཨི་ཟུག་ཞིག་བཏང་སོང་ཨི་ཟུག་ཞིག་བཏང་སོང་ཨ་ཟུག་ཞིག་བཏང་སོང་ཟེར་ཏེ་ཟེར་ཏེ་ད་དོན་ལ་དགོས་རྒྱུ་ཙོགས་ཤིག་བཏང་སྟེ། འདུག་ག་ལེ། འོ་ང་ཨ་ཡུལ་ལ་ཆ་ཙ་ནེ་དེ་ནེ་ང་བཞུགས་ཁྲི་ཙོགས་ཤིག་ཆེན་མོ་ཞིག་བརྒྱབ་སེ་འདུག་ང་མ་ནེ་ང་བཞུགས་ཁྲི་ཆེན་མོ་འདུག་པས་ནང་གོ་ནང་མ་ནེ་དྲག་པའི་ནང་བོར་བཞུགས་ཁྲི་མ་ཆེན་མོ་འདུག་ཨ་གུན་མ་ཆོས་ཟ་ཆེན་མོ་འདུག་མ་དྲག་པོ་འདུག་རྒྱལ་ལ་འདུག་དེ་ཟུག་ཟེར་ཏེ་སེམས་མེད་ན་ནེ་ཨ་འོ་ཆོག་དགོས་རྒྱུ་ཙོགས་ཤིག་བཏང་སྟེ་འོ་ད་ཉེ་ཞའང་བཞུགས་ཁྲི་ཆེན་མོ་བརྒྱབ་དགོས་ཤེས་ནོག་ཧེ། དེ་ནས་འབུལ་བ་ཆེ་ཞིག་དང་མང་ཞིག་འབུལ་དགོས་ཤེས་ནོག་ཧེ། ད་དེ་ཟུག་བསམ་ན་དེ་ནས་མ་ནས་མ་འགྲིག་ག་ཀྱག་ལེ། ད་ཁོ་ཆོས་པ་ཆོས་པའི་གཟུགས་ཤིག་ག་དོན་ལ་ཆོས་པ་མན་མཁན་ཞིག་ཀྱག་ལེ། བཟོ་ལྟ་བོ་ད་ཆོས་པའི་ཙོགས་ཤིག་ཡོད་ཀྱག། ཆོས་བཤད་མཁན་ཙོགས་ཤིག་ཡོད་ཀྱག། དེ་ཟུག་ཡོད་ཀྱག། དེ་ཡིན་ནའང་ད་ཅི་ཞོག་ག་ལུག་རྟ་ག་པགས་པ་གོན་མཁན་ཙོགས་ཤིག་ཡིན་ཀྱག་ལེ། ད་དེ་བོ་ཆོས་ལ་མ་ནས་མ་ཆ་ཡིན་ཀྱག། འདུག་ག་ལེ། ད་རང་རང་ཡིན་ན་ཚེ་ཡང་ཅིག་གཏམ་སྙན་གྲགས་ཙོགས་ཤིག་དང་འབུལ་བ་ཙོགས་ཤིག་དང་དེ་ཟུག་ཞིག་ལ་དམིགས་ཏེ། ཤ་ཅིས་པོ་ཁ་ནས་མ་ཅིག་ཡང་ཅིག་སངས་རྒྱས་སངས་རྒྱས་ཞུ་ན་ཡང་འོ་ད་དེ་བོ་མ་འགྲིག་ག་ཡིན་ཀྱག་ལེ། ད་འོ་ན་ཀ་ཟུག་ཞིག་མཛད་དགོས་ས་ཀྱག། ད་འོ་ན་ཉམས་ལེན་དེ་དེ་བོ་མ་འགྲིག་ག་ཡིན་ན་ད་འགྲིག་མཁན་པོ་ཀ་ཟུག་ཞིག་ཅི་ཞིག་མཛད་དགོས་ས་ཀྱག་ཟེར་ན། ཁོ་གཞན་མ་ཉམས་ལེན་ཅིག་གཞན་མ་ཕན་ཐོགས་ཤིག་བཅོ་ན་གཞན་མ་ཆོས་ཤིག་བཤད་ད་ན་ཡང་འདྲ། གཞན་མ་ཡང་ཅིག་དབུལ་ཕོངས་པ་སྦྱིན་པ་ལྷ་ལ་མཆོད་པ་དེ་ནས་ཕྱིན་ན་འདུག་ག་ལེ། རང་རང་ཨང་བ་ཕུལ་ཅེས་ཅི་ཞིག་ཀ་ཟུག་ཞིག་སུ་ཞིག་ག་ཕུལ་ལ་ན་ཡང་པའི་སེམས་རྣམ་པར་དག་པའི་སྒོ་ནས། ཆོས་བཤད་དེ་ནང་སེམས་རྣམ་པར་དག་པའི་ཨ་ངོ་ཆོ་ག་ཕན་ན་བསམ་པའི་བསམ་པ་ཞིག། ད་ང་ཨི་ཟུག་ཤེས་ས་ཨ་འོ་ཤེས་ས་ཏེ་འོ་ཤེས་ས་རྡོག་རྡོག་ཙོགས་སུ་བཅོས་ཏེ། དེ་ནས་མ་ནས་པེ་ཆེན་མོ་ཆེན་མོ། དེ་ནས་མ་ནས་ཨ་ཟུག་ཨི་ཟུག་ཀྱག་ག་ཀི་ཏ་པི་ན་ཡོད་ཀྱག་ཨི་ཀི་ཏ་པི་ན་ཀྱག་ག་ཀི་ཏ་པི་ན་ཡོད་ཀྱག་ཡོད་ཀྱག་ཡོད་ཀྱག་ཟེར་ཏེ་ད་ཁོ་ར་སེམས་མེད་ན་ཅིག་ཡང་གལ་ཏེ་སྐ་ཏོ། ཏིག་མ་ནས་ཅིག་ཤེས་མདོག་ཙོགས་ཤིག་དང་ཡང་ཅིག་མ་ནས་མ་མང་པོ་ཤེས་ས་རྡོག་རྡོག་ཙོགས་ཡང་ཅིག་ཆོས་ཤེས་ནང་ཆོས་པོ་ཙ་པིག་ཞིག་ངོ་མ་ཙོགས་ཤིག་དེ་ཟུག་ཞིག་མ་ན་ལ། བསྟན་པ་ཁོ་རང་ཨ་ངོ་ཆོག་པ་ཕན་ན་བསམ་པའི་བསམ་པ་ཞིག་ཁུར་ཏེ། དེ་ནས་ཨ་ངོ་ཆོག་པོ་ད་ཅིག་མི་སྐྱ་ཞིག་ཡིན་ནའང་དེ་ནང་ནས་སྒམ་ཡུལ་ལ་བཞུགས་ས་ནས་ཨ་བི་ལེ་མེ་མེ་ལེ་ཨ་བ་ཨ་མ་ལེ་ཙོགས་རིག་ན་ཞང་ནེ་ལེ་ཙོགས་རིག་དེ་ཟུག་རིག་ཡིན་ན་ད་ལྟ་ཁོ་འོ་ན་ཀ་ཟུག་ཞིག་ག་ཕན་འདུག། ཀ་ཟུག་ཞིག་སྤེ་ར་ཞིག་ཟེར་ན་ཁོ་ནས་སེམས་མེད་ན་ཅག་ཀ་ཟུག་ཞིག་ག་ཞུས་ན་ཁོ་ན་བསྟན་པ་ཁོ་རང་ཅིག་སེམས་མེད་ན་ཕན་ཐོགས་ཡོང་ཅེས་འདུག། སངས་རྒྱས་སི་ཆོས་པོ་ཧ་གོ་ཅེས་འདུག། དེ་ཟུག་ཞིག་བསམ་སྟེ་པའི་ལྷག་བསམ་རྣམ་པར་དག་པའི་སྒོ་ནས་ཨ་ངོ་ཆོག་པ་ཕན་ན་བསམ་པའི་བསམ་པ་ཞིག་ཁུར་ཏེ། ཆོས་བཤད་མཁན་ནི་ཡང་བཤད་དགོས་དགོས་ཤེས་མ་ནི་ཁག་ཅན་ཡིན་ནོག་ལེ། དེ་ཉན་མཁན་ནི་ཕྱོགས་ན་ཡིན་ནའང་ད་ཆོས་ཉན་ཅེས་པོ་པེ་ཁོ་རང་པེ་སེམས་ཀྱི་འགྱུར་བ་བཏང་ཅེས་སི་ཕི་ཡ་ཡིན་བསམ་པའི་བསམ་པ་ཞིག་འདུག་ག་ལེ། གལ་ཏེ་སེམས་ཀྱི་འགྱུར་བ་ཞིག་ཆ་ན་ཆོས་པོ་ཤེས་ན་དེ་ནི་སངས་རྒྱས་སི་བསྟན་པའང་དེ་བས་ཕན་ན་ནོག། འགྲོ་བ་སེམས་ཅན་ལའང་དེ་བས་ཕན་ན་ནོག་བསམ་པའི་བསམ་པ་ཞིག་འདུག་ག་ལེ། ད་སྔན་མ་པེ་ནཱ་ལེནྡྲ་གུན་ནི་དུས་དང་ནཱ་ལེནྡྲ་མ་ནི་ཁོ་རང་དག་ས་བག་ཏི་ཡར་ཁིལ་ཇི་ཟེར་ཏེ་ང་ད་དེ་ཁ་ཆེ་རྒྱལ་པོ་ཞིག་ཅིག་སླེབས་ཏེ་པེ་ནཱ་ལེནྡྲ་པེ་ཁོ་རང་ང་ད་དགེ་འདུན་མ་ནི་མང་པོ་སད་ད་སད་ས་ས་སད། ཤིག་ས་ཤིག་མེ་ཧྲག་ས་མེ་ཧྲག། དེ་འདི་དཔེ་མཛོད་ཁང་གུན་མ་ནི་མང་པོ་ཞིག་པེ་ཟླ་6ནང་ཟླ་12ནང་ཟླ་8ད་སོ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 ་ཤུར་གོ་ལེ། ད་དེ་ཚོ་ཅིག་པུ་ར་མེ་ཧྲག་སྐྱག་ཟེར་ནོག་ལེ། པེ་མེ་ཞེ་ནན་ཅིག་དེ་ཚོ་འདུག་སྐྱག་ཟེར་ནོག། ཡུལ་ཁོ་རང་དུད་པའི་ཐིབས་ཏེ། ཐིབས་ཏེ། ལུས་ཤེས་དེ་ཟུག་པེ་ཁོ་ནཱ་ལེནྡྲའི་ཀི་ཏབ་ཚང་མ་མེ་ཧྲག་དེ་ཟུག་ཟེར། ད་དེ་ཟུག་གུན་ཟེར་ན་གྲྭ་པ་མ་ནི་མང་པོ་དགོན་པ་ནས་ཤོར་ཏེ་མ་ཤ་དེ་ག་བཞུགས་སྐྱག་ལེ། དེ་ནི་ག་པེ་ཚོད་མ་བཏུབ་པ་ཙོགས་བཏུབ་སྐྱག་ལེ། གྲྭ་པ་གུན་ས་དེ་ཟུག་བཞུགས་སྐྱག་པེ་དེ་ཟུག་བཅོ་ན་ཡང་ད་པེ་ཁོ་རང་སངས་རྒྱས་བསྟན་པ་ནང་དགོན་པ་ཕངས་ཏེ་མི་ཆ་བསམ་པའི་བསམ་པ་ཞིག་ཁུར་ཏེ། དེ་ནས་བཞུགས་སྐྱག་ལེ། ད་ཁོ་རང་ར་སྲོག་ཡིན་ན་ཡང་དེ་ནི་སྔན་མ་བོད་ལ་ཡིན་ན་ཡང་དེ། ད་དེ་ཟུག་བླ་མ་མ་ནི་མང་པོ་རྒྱ་མིའི་ས་ད་ཡོང་རྒྱ་མིའི་ས་ཆ་དེ་ཟུག་བཅོ་ན་མཉམ་པོ་དེ་ནི་པེ་ཁོ་རང་དེ་ནི་དག་ས་དེ་གཏོང་ལེན་གུན་སྒོམ་སྟེ་ལེ། ད་པེ་ཁོ་རང་ད་ཐ་མ་བོ་དེ་ང་གཏོང་ལེན་སྒོམ་ཅེས་ད་དེ་ཟུག་ཅིག་ཡང་དེ་ཟུག་ལོ་རྒྱུས་མང་པོ་འདུག་བ་ལེ། ད་ས་ང་ད་མ་གྱུར་འགྲོ་བའི་སྡིག་སྒྲིབ་སྡུག་བསྔལ་ཀུན། ང་མིན་ཞིང་དེ་ནི་ངའི་དགེ་བ་དང་སྐྱིད་པོ་ཀུན་གཞན་མ་ཡོང་ཞིག་ཟེར་ཏེ་དེ་ཟུག་གི་པེ་སྨོན་ལམ་རྒྱབ་ཡིན་ཞིག་གྲོངས་ཀ་ནས་ལོ་རྒྱུས་མང་པོ་འདུག་བ་ལེ། འོ་ད་དེ་ཟུག་དགོས་ས་ཀྱག་ལེ། འོ་ནི་ཁོ་རང་བསྟན་པའི་ཁོ་རང་ཉམས་ལེན་པ་ཞིག་ཡིན་ན་དེ་ཟུག་དགོས་ས་ཀྱག་ལེ། བསྟན་པ་ཁོ་རང་ཆོས་ལ་ཅིག་ཕན་ན། སངས་རྒྱས་སི་བསྟན་པ་ཅིག་ཕན་ན་བསམ་པའི་བསམ་པ། འགྲོ་བ་སེམས་ཅན་ལ་ཅིག་ཕན་ན་བསམ་པའི་བསམ་པ་ཞིག་ཁུར་ཏེ། དེ་ནས་རང་ཁོ་ར་ན་ན་ཐར་ན་བསམ་པའི་བསམ་པ་ཡོད་ན་འགྲིག་ཟེར་ནོག་ལེ། ང་སངས་རྒྱས་སི་གོ་འཕང་ཞིག་ཐོབ་ན་དེ་ནས་ངའི་སེམས་ཅན་ཚང་མ་ཡ་དོ་ཅོ་ཡ་ཤེས་རག་པ་ལ་བསམ་པའི་བསམ་པ་ཡོད་ན་ཚང་མའི་སང་དྲག་པོ་ནོག་ལེ། དེ་ཟུག་ཞིག་དགོས་ས་ཀྱག་ལེ་ད། འོ་དེ་ཟུག་ཞིག་ཡིན་ཀྱག་ད་ཨི་ཟུག་ཡིན་ནོག་ཡ་ལེ། དེ་ནས་ཡང་ཨི་ཟུག་འདུག་ག་ལེ། ཅིག་ཡང་གཞན་མ་ཡང་ཅ་ལག་ཅིག་སྦྱིན་པ་ཞིག་བཏང་ཅེས་ཡིན་ན་ཡང་། ད་སྦྱིན་པ་བཏང་ཅེས་པོ་ད་རྒྱལ་ལ་ནོག་པ། སེར་སྣ་ཉུང་ཆ་ནོག། སེར་སྣ་ཟེར་མཁན་པོ་མེད་མཁན་འདོད་རྔམ་ཟེར་མཁན་པོ་མེད་མཁན། ཅི་རུ་སེར་སྣ་ཟེར་མཁན་པོ་མེད་མཁན་ཆ་ནོག་པ། ཡིན་ན་ཡང་ཅིག་ཡང་ཅ་ལག་ཅིག་ག་དེ་བོ་ང་ཡང་མིང་ཅིག་ཐོབ་པ་ནོག་ག་ལ་ཨི་ཟུག་ཞིག་ཐོབ་པ་ནོག་ག་ལ་བསམ་ན་ཡང་ཆགས་པ་སྐྱེ་ནོག་ལེ། ཆགས་པ་འཕེལ་ལ་ནོག་ལེ། ད་ང་རྒྱལ་འཕེལ་ལ་ནོག་ལེ། སོང་མ་སང་སེར་སྣ་ད་ཉུང་ཆ་ཀྱག་པ་ཡང་ཆགས་པ་མང་ཆ་ཀྱག་ཡང་ང་རྒྱལ་པོ་མང་ཆ་ཀྱག་ལེ། དེ་ནི་ཅི་ཕན། འདུག་བ་ལེ། ཨི་ཟུག་ནོག་པ་ད་ཁྱི་བསད་དེ་མ་ནོག། བྱ་ཕོ་བྱ་མོ་བསད་དེ། ཡང་ན་ར་མ་བསད་དེ་ཁྱི་ཡ་བཏང་མཁན་ཙོགས་ཤིག་ནོག་ལེ། ཁྱི་ཡ་བཏང་མཁན་པོ་ད་ཁོ་ཕན་ཐོགས་ཤིག་ཡོད་ནའང་། ཡང་ན་ར་མ་བསད་པ་སང་སྡུག་བསྔལ། འདུག་བ་ལེ། ར་མ་བསད་པ་སང་ཡང་སྡིག་པ་ཡོངས། འོ་དེ་ཙོགས་མ་ན་ལ་ཁོ་བདེན་པ་ཁོ་རང་མི་གཅིག་ག་ཕན་ན་བསམ་སྟེ་མི་གཞན་མ་གནོད་པ་སྐྱལ་ན་དེའོ་མ་འགྲིག་ག་ནོག་ལེ། རང་རང་ནང་མི་ཡ་ཕན་ན་བསམ་མ་ཀྱག་དེ་ཨ་ངོ་ཆོག་པ་ཁྱིམ་མཚེས་པ་ཙོགས་ཤིག་དང་གཞན་མ་ཞིག་ག་གནོད་པ་སྐྱལ་ན་དེའོ་མ་ནི་མ་འགྲིག་ག་ནོག་ལེ། ད་དེ་དུས་མ་ནི་མ་ཆ་ཀྱག། ཡང་དགོན་པ་ཞིག་ག་དེ་ཟུག་ཤེས་ཡ་ཏོ་ཅོ་ཡིན་བསམ་པ་ཡོད་ན་དགོན་པ་ཡ་ཏོ་ཅོ་ཅེས་པོ་ཡང་མི་མང་པོ་ཞིག་ག་གནོད་ཅིག་སྐྱལ་ཏེ་ཅོ་ན་དེའོ་མ་འགྲིག་ག་ནོག་ལེ། ད་དགོན་པ་བཞུགས་མཁན་ནི་དགོན་པ་ཕྱག་ལས་མཛད་མཁན་ཡིན་འགྲོ། ཡང་ན་མི་དཀྱུས་མ་མི་སྐྱ་ཞིག་གི་དགོན་པའི་སྦྱིན་བདག་མི་སྐྱ་ཞིག་ཡིན་འགྲོ། འོ་ད་ཨིའུ་ཅོ་ན་ད་དགོན་པ་ཕན་ཅེས་འདུག་ག་ལ་བསམ་སྟེ་དགོན་པ་ཕན་ཅེས་སི་ལས་ཤིག་ཅོ་ཡ་ཀྱག་སྟེ། གལ་ཏེ་དེ་དགོན་པ་ཕན་ན་ཅིག་ཡང་མི་མང་མང་པོ་ཞིག་ག་གནོད་དད་ན་གལ་ཏེ་ཅ་ལག་པོ་མི་མང་ཙོགས་ཤིག་ཡིན་ན་དེའུ་ཡོང་བ་ཅིག་ཁྱོངས་ཏེ་མི་མང་ག་ནས་ཡོང་བ་འཐེན་ཏེ་ཁྱོངས་ཏེ། ཅིག་རང་རྒྱལ་བཏང་སྟེ་ཁྱོངས་ཏེ་དེ་ནས་ཅིག་དགོན་པ་ཨང་བ་ཅིག་རིལ་ཅེས་དགོན་པ་ཅིག་བཏང་ན་དེ་ནས་ང་དགོན་པ་ནང་པ་ལ་ང་ཅི་ལོ། མིང་ཙོགས་ཤིག་ཡོང་ཅེས་ཟེར་ནོག། དགོན་པ་ནས་ང་ལྟ་ཚུལ་རྒྱལ་ལ་ཡོང་ཅེས་ཟེར་ནོག། ཨི་མི་ཀུན་ད་མ་ནི་སོག་པོ་ཡོད་པ་ཁོ་ན་མ་ནི་མེད་དང་འཇོག་པ་ཁོ་ནི་སྐལ་ལ་ཡིན་ནའང་འཇོག་པ་དགོན་པ་བཏང་སོང་དེ་ནས་ང་དགེ་བ་ཞིག་ཡོང་ནོག་སོང་ན་ད་དེ་མ་ནི་ཨི་ཟུག་ནོག་ལེ། ཅི་ཤོག་ག་རེ། དག་ས་ཉི་ཤུ་བ་ཙོགས་ལ་ཡ་ར་མ་ས་དེ་ཁྱི་ཡ་བཏང་ཙོགས་ཤིག་ཡིན་ནོག་ལེ། འདུག་ག། ད་ཡང་དེ་མི་ཀུན་ར་མ་ཙོགས་སུ་ནོག་དེ་ཟུག་ཞུས་ཏེ་མ་ད་དཔེར་ན་ཞུས་ཏེ་གཅིག་གཅིག་ག་གནོད་དེ་གཅིག་གཅིག་ག་ཕན་མཁན་པོ་ཡང་དེ་ཡང་ཆོས་ཤིག་རྒྱལ་ལ་ཞིག་མ་ཆ་ནོག་ལེ། འདུག་ག། འོ་དེ་ཙོགས་སུ་ནོག། ད་སྤྱི་བཏང་ནས་དགོན་པ་རང་ར་ཙ་པིག་ཞིག་ཆུན་ཅིག་མ་ནས་མེད་ན་ཡང་དགོན་པ་ཕུལ་ན་མ་དྲག་པོ་ནོག་ལེ། འཇིགས་པོ། ཅིག་དགེ་འདུན་ལ་ཡ་ད་འཚོ་བའི་ཡུལ་རིགས་ཅེས་སི་ནང་ཅི་ནང་ད་རང་ར་ཐ་ལི་ག་ཕེ་མ་ནས་མེད་ན་ཡང་། དེ་ནས་དེ་བས་སྐལ་ལ་ཆུན་ཅིག་བཅད་དེ་དགོན་པ་ཕུལ་ན་རང་ར་བསོད་ནམས་མི་ནོག་ལེ། སྟིང་མ་སྟིང་མ་ནས་ཡང་ནོར་རྒྱུ་ཅ་ལག་ཡོང་ཅེས་སི་འུ་ཟུག་ཤིག་ནོག་ལེ། ད་དག་ས་མིའི་རྟེན་ལ་ཡང་སྦྱིན་པ་ཞིག་མ་བཏང་ན་དེ་ནས་སྟིང་མ་དུད་འགྲོ་ཞིག་དང་བ་ལང་བོང་བུ་ཞིག་ཆ་ན་དེ་ནས་གཞན་མ་སྦྱིན་པ་བཏང་ཅེས་པོ་མ་ནི་དཀགས་པོ་ཞིག་ནོག་ལེ། སྦྱིན་པ་བཏང་ཅེས་པོ་མ་ནི་དཀགས་པོ་ཞིག་སོང་སྟེ་སྦྱིན་པ་བཏང་ཅེས་མ་ཆ་ན་སྟིང་མ་ལོངས་སྤྱོད་ཡོང་ཅེས་པོ་དཀགས་པོ་ཞིག་ནོག། ཉིན་དེ་ཞག་ཞུ་བ་ཙོགས་སུ་ནོག་ལེ། འོ་དེ་ཙོགས་ཤིག་ནོག། གསུངས་པ་དང་ཆོས་ཤིག་ཅོ་ན་མཉམ་པོ་ཏན་ཏན་བརྟག་དཔྱད་རྒྱལ་ལ་མཛད་དེ། བདེན་པ། ངའི་ལུས་དང་ངག་ནས་མ་ཅི་ཅིག་ཅོ་ན་ཡང་དེ་བོ་བདེན་པ་ཁོ་ར་ཆོས་ལ་ཆ་རུག་ག་ཆ་མི་རུག་ག་བརྟག་དཔྱད་རྒྱལ་ལ་མཛད་དེ། བདེན་པ་ཡོ་རྒྱལ་ལ་ཞིག་ཡིན་ནོ་ཡིན་རྒྱལ་ལ་ཞིག་ཡིན་ཚུག་ག་མན་ཚུག་ག་པེ་ཐུགས་བསམ་རྒྱལ་ལ་སལ་ཏེ་རྒྱལ་ལ་ཡིན་མཁན་མིན་མཁན་ནས་ཆོག་ག་པེ་བསམ་པ་རྒྱལ་ལ་སལ་ཅེས་པོ་དྲན་པ། ཤེས་བཞིན་ཟེར་མཁན་པོ་དེ་བ་བརྟག་དཔྱད་ཅོ་ཅེས་ངས་ག་ཟུག་ཞིག་ངའི་ལུས་ངག་གི་ལས་ཤིག་ཅོ་ཟ་ནས་བདེན་པ་ཁོ་རང་ངའི་སེམས་མི་ནང་ནས་རྒྱལ་ལ་ཞིག་བསམ་འདུག་ག། ངའི་སེམས་མི་ནང་ནས་རང་འདོད་མི་རུག་ག། ངའི་སེམས་མི་ནང་ནས་ཡང་ཆགས་པ་མི་རུག་ག། ངའི་སེམས་མི་ནང་ནས་ཡང་རྒྱུ་ནོར་ཅ་ལག་ཞིག་ལ་ཆགས་ཏེ་མི་རུག་ག། ངའི་སེམས་མི་ནང་ནས་ཡང་ཨིན་བ་ཅི་གཏོང་ཞིག་ཐོབ་ན་བསམ་པའི་བསམ་པ་མི་རུག་ག། དེ་ཟུག་དྲན་དང་ཤེས་བཞིན་བརྟག་དཔྱད་མཛད་དེ་དེ་ཉམས་ལེན་ག་ཟུག་ཞིག་མཛད་དང་དེ་ཟུག་ཞིག་གི་སྒོ་ནས་མཛད་དགོས་ཤེས་པོ་མ་ནས་ཁག་ཅན་ཡིན་ཀྱག་ལེ། ད་དེ་བོའི་ནང་འབྲེལ་ཏེ་དེ་རིང་ཡོད་འདུག་ག་ལེ། དེ་རིང་རྐང་པ་བཞི་བོ་ཅིག་གཟིགས་ན། མདོར་ན་ཟེར་ཏེ་འདུག་ག་ལེ། ད་མདོ་དག་ད་མདང་ནས་ཡང་ཉམས་ལེན་མ་ནས་མང་པོ་ཞིག་བཤད་དེ་ནོག། ད་དེ་ཉམས་ལེན་མ་ནས་མང་པོ་ཞིག་བཤད་དེ་མཁན་པོ་ད་མདོར་བསྡུས་ཏེ་ཁྱོང་ན་འདུག་ག་ལེ། རུག་རུག་ཞིག་བཅོས་ཏེ་ཁྱོང་ན་ཟེར་ཏེ་ནོག་ཧ་ལ། ཡང་ན་མ་ནས་མང་པོ་རྒྱས་ཏེ་ཡོད་མཁན་པོ་ཡིན་ངོ་ཞུ་ག་རུག་སྟེ་ཁྱོང་ན་མདོར་བསྡུས་ཞིག་བཅོས་ན་ཟེར་མཁན་པོ་ཞུས་ཏེ་ནོག་ལེ། ད་མདོར་ན་གང་དུ་ཟེར་ན་དེ་ནི་ཡུལ་ག་རུ་ཡིན་ནའང་འདྲ་དུས་ག་ཟུག་ཞིག་ག་ཡིན་ནའང་འདྲ་ཟེར་ཏེ་ནོག་ལེ། ཡུལ་དུས་གང་དུ་ཡང་ཟེར་མཁན་ཅིག་ག་གོ་ནའང་འགྲིག་སྟེ་ནོག། གང་དུ་ཟེར་ན་ད་ཡུལ་ག་ཟུག་ཞིག་ག་རང་སླེབས་ཏེ་ཡོད་ན་ཡང་། དུས་ནམ་ཞིག་ཡིན་ན་ཡང་ཟེར་ཏེ་ནོག། དུས་གང་དུ་ཡུལ་དུས་གང་དུ་ཟེར་ཏེ་ནོག། སྤྱོད་ལམ་ཟེར་ན་ད་སྤྱོད་ལམ་པོ་ཅི་ཡོད་ཀྱག། ད་ལུས་དང་ངག་གི་སྤྱོད་པ། འདུག་ག་ལེ། འོ་ད་ལུས་ཀྱི་ཡང་ལས་ག་ཟུག་ཞིག་ཅོ་ན་ཡང་ཡང་ངག་ནས་སྤེ་ར་ག་ཟུག་ཞིག་ཞལ་ཏ་ཅི་ཞིག་ཅི་བྱེད་ཀྱང་ཟེར་ན་ག་ཟུག་ཞིག་མཛད་ད་ན་ཡང་ཞུས་སོ་ནོག་གསུང་བ་ལེ། རང་གི་སེམས་ཀྱི་གནས་སྐབས་ཅི་འདྲ་ཞེས་ཟེར་ད་རང་གི་སེམས་ཀྱི་གནས་སྐབས་ཟེར་ན། རང་སེམས་མི་ནང་ད་དེ་ཟ་ནས་ལུས་དང་ངག་གི་ཕྱག་ལས་ཤིག་ག་ཟུག་ཞིག་མཛད་ད་དང་དེ་ཟ་ནས་རང་རང་སེམས་མི་ནང་ཨེ་ནི་ཅིག་སེམས་མི་ནང་ཅི་འདྲ་ཞིག་ཟེར་ན་ད་ཀུན་སློང་པོ་རང་སེམས་མི་ནང་ཀུན་སློང་པོ་ག་ཟུག་ཞིག་འདུག། ངས་སྦྱིན་པ་ཞིག་ད་བཏང་འདུག་དེ་ཡིན་ན་ངས་སྦྱིན་པ་བཏང་ཞིག་པོ་ང་རང་སྐད་གྲགས་འགྱུར་ཅེས་སི་ཕི་ཡ་ཡིན་ཚུག་ག། ངས་སྦྱིན་པ་བཏང་མཁན་པོ་ཡང་ཅིག་མི་གུན་ནས་ང་ཅིག་ཨོ་ཨི་ཟུག་འདུག་ག་ལ་ཟེར་ཅེས་ཤིག་ཕི་ཡ་ཡིན་ཚུག་ག། ཡང་ང་ཨི་མི་གུན་ནི་ཨིན་བ་ཡང་ང་ཅི་གཏོང་ཞིག་ང་ཨིན་བ་ཅི་གཏོང་ཞིག་ཐོབ་ན་བསམ་པའི་བསམ་པ་ཞིག་ཕི་ཡ་ཡིན་ཚུག་ག། ཡང་ག་ཟུག་ཞིག་གི་ཕི་ཡ་ཡིན་ཚུག། ཡང་གཞན་མ་ཞིག་ག་གནོད་ན་བསམ་པའི་བསམ་པ་ཞིག་ཡིན་ཚུག་ག། ག་ཟུག་ཞིག་ཡིན་ཚུག། འོ་དེ་ཟུག་གི་སེམས་མ་བརྟག་དཔྱད་རྒྱལ་ལ་མཛད་དགོས་ས་ཡག་ལ་བདེན་པ། ང་ད་ལུས་ངག་གི་དགེ་བ་ཞིག་ཀྱང་བཟང་པོ་ཞིག་ག་ཟུག་ཞིག་ཅི་ཞིག་བཅོ་ན་ཡང་དེའུ་བཅོ་ཟ་ནས་དེ་ནས་སེམས་ནས་ཡང་བདེན་པ་ཁྲིག་ཅིག་འདུག་ག། སེམས་ནས་ཡང་ཕེ་བདེན་པ་ཁོ་ར་ཆོས་ཤིག་བསམ་སྟེ་ཡིན་ཚུག་ག། ཡང་ན་མི་གཞན་མ་ལྟན་ཅི་ཞིག་གི་ཕི་ཡ་ཡིན་ཚུག། འདུག་ག་ལེ། བདེན་པ་ཁོ་ར་སེམས་མི་ནང་ནས་ཨེ་ཟུག་ཀུན་སློང་དང་བསམ་པ་ནང་དེའུ་ཅི་འདྲ་ཞིག་ཚོ་ག་ཟུག་ཞིག་ཡིན་མིན་པོ་ཟེར་ཏེ་ནོག་ལེ། ཅི་འདྲ་ཞེས། འདུག་ག་ལེ། རྒྱུན་དུ་ཟེར་ན་དུས་རྒྱུན་དུ། བཞག་སྟངས་ནས་ཟེར་ཁན་ཙོགས་ཤིག་ནོག་ལེ། དུས་རྒྱུན་དུ་འོ་ན་ཀ་ཟུག་ཅོ་དགོས་ས་ཀྱག་ཟེར་ན་ལུས་ངག་གི་སྤྱོད་ལམ་ཀ་ཟུག་ཞིག་ཅོ་ན་ཡང་རང་སེམས་མི་གནས་སྐབས་རང་སེམས་མི་ནང་ཀུན་སློང་པོ་ཀ་ཟུག་ཞིག་འདུག་དུས་རྒྱུན་དུ་དྲན་དང་ཤེས་བཞིན་ལྡན་པ་ཡིས་ཟེར་ཏེ་འདུག་ལེ། ད་དྲན་ཟེར་ཁན་པོ་ད་ཅི་དྲན་པ་དགོས་ས་ཀྱག་ཟེར་ན། ངས་ཅོ་ལས་ཅོ་ཁན་པོ་དགེ་བ་ཡིན་ཚུག་ག་མི་དགེ་བ་ཡིན་ཚུག་ག་ཀ་ཟུག་ཞིག་གྱུར་འདུག་ཟེར་ཏེ་ཡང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 ་ཅིག་ཡང་ཡང་བསམ་དགོས་ས་ཀྱག་ལེ། འདུག་ག་ཅིག་བདེན་པ་ངས་ཟུག་ཅོ་ཁན་པོ་གཞན་མ་ཞིག་གི་ཕི་ཡ་ཡིན་ཚུག་ག་ཡང་རང་རང་ཅི་གཏོང་ཞིག་ཐོབ་ན་བསམ་པའི་ཡིན་ཚུག་དེ་བདེན་པ་ཆོས་ཤིག་གྱུར་ར་ཚུག་ག་དེ་ཆོས་དེ་ཟུག་ཞིག་བདེན་པ་ཅོ་དགོས་ས་ཀྱག་དེ་ཟུག་ཅོ་ན་བདེན་པ་ཁོ་ར་ཆོས་གྱུར་ཏེ་ཡོད་ཀྱག་དེ་འོ་ནས་སྐོར་ལ་པེ་ཐུགས་བསམ་རྒྱལ་ལ་སལ་དགོས་ཤེས་པོ་དྲན་པ་ཟེར་ཏེ། ཤེས་བཞིན་ཟེར་ཁན་པོའང་དེ་ནི་བདེན་པ་དེ་ན་ཡིན་ནོག་ལེ། དེ་ནི་བརྟག་དཔྱད་མཛད་ཅེས། འོ་ད་དེ་ཟུག་སེམས་མི་ནང་ཅིག་རྒྱལ་ལ་ཅིག་བསམ་འདུག་ཨ་ཟུག་བསམ་འདུག་ཨི་ཟུག་བསམ་འདུག་ཟེར། དྲན་པ་ཟེར་ཁན་པོ་བསླབ་བྱ་ཅི་ཅོ་དགོས་ཤེས་ཅོ་མོ་ཤེས་ཅོ་དགོས་ཤེས་མན་ཟེར་ཁན་པོ་ཅི་དགེ་བ་ཡིན་དགེ་བ་མན་ཟེར་ཁན་པོ་སེམས་མི་ནང་དྲན་ཅེས། ཤེས་བཞིན་ཟེར་ན་དེ་ནི་བདེན་པ་ཁོ་ར་དྲན་ནས་ཙོགས་ལ་ངའི་སེམས་མི་ནང་བདེན་པ་ཁོ་ར་དེ་ཟུག་ཞིག་བསམ་པ་ཞིག་འདུག་ག་འོ་ངས་ཅིག་ཅོ་ཁན་པོ་ད་དགེ་བ་ཙོགས་ཅོ་ཁན་ཅོ་རུག་ད་ཡིན་ནའང་བདེན་པ་ཁོ་ར་ངས་ཅོ་ངས་བསམ་ཁན་པོའང་དགེ་བ་ཙོགས་ཤིག་བསམ་འདུག་ག་ངའི་སེམས་ནང་དགེ་བ་ཙོགས་ཤིག་ཡིན་ནོག་དེ་ཟུག་བརྟག་དཔྱད་ཅོ་ཅེས་ལེ། ཤེས་བཞིན་ལྡན་པ་ཡིས། གཞན་དོན་ད་རང་ར་གཞན་དོན་ཀ་ཟུག་ཞིག་སྒྲུབ་ཟ་ནའང་ཟེར་དོ་ནོག་གཞན་རང་ར་གཞན་དོན་གཞན་མ་ཞིག་ཕི་ལ་ཀ་ཟུག་ཞིག་ཅོ་ཟ་ནའང་ལས་ཅོ་ཁན་པོ་བདེན་པ་ཁོ་ར་གཞན་དོན་ཡིན་ཚུག་ག་ཡང་ན་རྒྱབ་པོ་ནས་ང་རང་ཅིག་ཕན་ན་བསམ་པའི་བསམ་པ་ཞིག་ཡོད་ཚུག་འོ་དེ་སྐོར་བརྟག་དཔྱད་རྒྱལ་ལ་མཛད་དེ། དེ་ནས་པའི་དྲན་པ་དང་ཤེས་བཞིན་གཉིས་ཀ་རྒྱལ་ལ་པའི་བསྟེན་ཏེ་བདེན་པ་ཁོ་རང་ཅིག་ཅོ་དགོས་ཤེས་དགོས་ཤེས་མེན་ཟེར་ཁན་པོ་ཐུགས་བསམ་རྒྱལ་ལ་སལ་ལེན་སལ་ལེན་ནང་དེ་ནས་རང་རང་དེའོ་ལུས་ངག་གི་བྱ་བ་ཀ་ཟུག་ཞིག་ཅོ་ན་ཡང་དེ་ཟ་ནས་ང་རང་བརྟག་དཔྱད་མཛད་དེ་དེ་ནས་སེམས་པོའང་རྒྱལ་ལ་ཞིག་ཡོང་འདུག་ག་སེམས་མི་ཀུན་སློང་པོའང་རྒྱལ་ལ་ཞིག་འདུག་ག་དེ་ཙོགས་སེ་གོ་ནས་ཀུན་སློང་རྒྱལ་ལ་ཞིག་མཉམ་པོ་གཞན་དོན་ཀ་ཟུག་ཞིག་སྒྲུབ་ན་དེ་ཟུག་ཞིག་སྒྲུབ་དགོས་ས་ཀྱག་དེ་ཟུག་གཞན་ཀུན་སློང་རྒྱལ་ལ་ཞིག་མཉམ་པོ་གཞན་དོན་སྒྲུབ་དགོས་ས་ཀྱག་ཟེར་ཁན་པོ་གཞན་དོན། དེ་ཙོགས་སི་ཉམས་ལེན་པོ་རྒྱལ་སྲས་བྱང་ཆུབ་སེམས་དཔའ་ཀུན་ནའང་ཉམས་ལེན་དེ་ཚོ་མཛད་ད་ཀྱག་དེ་ནས་ང་ཏང་ཉམས་ལེན་དེ་ཚོ་གི་ཅོ་ཟེར་ཁན་པོ་ཡིན་ནོག་ལེ། ད་བདེན་པ་ཁོ་རང་ད་དེ་རིང་ཨི་བོ་ཨི་ཟུག་ཞུ་དོ་ལེ། དོན་བསྡུ་ཙོགས་ཤིག་མདོར་བསྡུས་ཡིན་ཏེ་བདེན་པ་ཁོ་རང་མདོར་བསྡུས་ཡིན་ཚུག་ག་སྦྱིན་པ་གཏོང་བཟོད་པ་སྒོམ། ཚུལ་ཁྲིམས་སྲུང་ཡང་གཞན་མ་མི་འབར་ཅེས། ཡང་གཞན་མ་ཚིག་རྩུབ་པོ་མི་ཟེར་ཅེས། རང་རང་སྐྱོན་སེམས་མི་ནང་བརྟགས་སེ་སྤང་ཅེས་ཟེར་ཙོགས། ཡང་ཞིག་ཞུ་ཉོན་མོངས་སྐྱེ་ཟ་ནས་ཀ་ཟུག་ཅོ་མ་ཅོ་དེ་ཟུག་ཡིན་ན། ཡང་དེ་ཟུག་ཟེར་ཟ་ནས་པའི་དྲན་དང་ཤེས་བཞིན་གཉིས་ཀ་པའི་བསྟེན་དགོས་ཤེས་མ་ནི་ཁག་ཅན་ཡིན་ཀྱག་ལེ། བདེན་པ་ཉིད་ཅོ་དགོས་ཤེས་ཡིན་ཚུག་ག་མན་ཚུག་རང་རང་དྲི་བ་མཛད་དེ་འདུག་ག་ལེ། འོ་ད་ཨི་བོ་ཅོ་ཅོ་ཞིག་ཡིན་ཨི་བོ་ད་མི་ཅོ་ཞིག་ཡིན་ས་ལེ་བསམ་པ་དེ་དེའོ་སེམས་མི་ནང་དྲན་ནན་དྲན་ནན་ཅིག་གི་དེ་བདེན་པ་དེ་ཟུག་ཞིག་ཡིན་ན་ངས་ཅོ་ཁན་པོ་རྒྱལ་ལ་ཞིག་ཡིན་ཚུག་ག་བདེན་པ་ཆོས་ཤིག་འགྱུར་ར་ཚུག་ག་འགྱུར་ར་མེད་ཚུག་ག་ཟེར་ཏེ་རང་རང་དྲི་བ་སལ་ཅེས་པོ་མ་ནི་ཁག་ཅན་ཡིན་ཀྱག་ལེ། དེ་ནས་དེ་ཟུག་མཛད་དང་དེ་ནས་རང་རང་ནོར་ཏེ་ཡོད་ཁན་པོ་ན་རང་རང་མ་འགྲིག་ག་ཡོད་ཁན་པོ་ནི་རང་རང་ཤེས་ས་ནོག་ལེ། དེ་དེའོ་ཤེས་ན་དེ་ནས་རང་རང་སྐྱོན་པོ་མཐོང་ན་དེ་ནས་འགྱུར་བ་ཆ་ཆ་ཡོད་ཀྱག་ལེ། རང་རང་གཟུགས་པོའི་ཀ་མ་ཞིག་བིངས་ཡོད་ཁན་བིངས་ཡོད་ན་ཡང་བིངས་ཡོད་ཁན་པོ་མ་ནི་པ་ཏ་མ་ཆ་ན། རང་རང་གཟུགས་མེད་རང་རང་གཟུགས་པོའི་ནང་ཟུར་མོ་ཞིག་ཡོངས་ཏེ་ཡོད་ན་ཟུར་མོ་ཡོད་ཁན་པོ་པ་ཏ་མ་ནི་མ་ཆ་ན་དེ་ནས་སྨན་བཅོས་བཅོ་མ་ནོག་ལེ། སྨན་དོན་ན་མ་ནོག་ག་ཅི་བ་དོན་ནི་ནོག་ན། ཟུར་མོ་ཡོད་ཁན་པོ་པ་ཏ་སོང་མ་སོང་པ་སང་། ད་རང་རང་གཟུགས་པོའི་ནང་ཟུར་མོ་ཞིག་ཡོད་ན་ཟུར་མོ་ཡོད་ཁན་པོ་པ་ཏ་ཆ་ན་དེ་ནས་སྨན་དོན་ཅེས་ཆ་ནོག་དེ་ནས་དེ་བོའི་ཕིའ་ཀ་དར་མཛད་ཅེས་ཆ་ནོག་དེ་ནས་སྨན་བཅོས་བཅོ་ཅེས་ཆ་ནོག་སྨན་པ་ལྟན་ཅེས་དེ་ཟུག་ཆ་ནོག་ག་ལེ། འོ་དེ་ཙོགས་ལ་ད་བདེན་པ་ཁོ་ར་ཅིག་རང་ར་ཅོ་ཁན་པོ་རྒྱལ་ལ་ཞིག་ཡིན་ཚུག་ག་མན་ཚུག་ག་ཆོས་ཤིག་འགྱུར་ར་ཚུག་ག་མེད་ཚུག་ག་ངའི་བསམ་པ་གོ་ནང་ཨི་ཟུག་ཞིག་རག་པིན་ཟེར་སོང་བསམ་པ་ཡོད་རྒྱལ་ལ་ཞིག་ཡིན་ཚུག་ག་མེད་ཚུག་དེ་ཟུག་གི་བརྟག་དཔྱད་པོ་མཛད་དགོས་ཤེས་མ་ནི་ཁག་ཅན་ཡིན་ཀྱག་ལེ། བདེན་པ་རྒྱལ་ལ་ཅོ་དགོས་ཤེས་དང་དགོས་ཤེས་མན་ཟེར་ཁན་པོ་རང་རང་ཅིག་སེམས་མི་ནང་བསམ་སྟེ་ཀ་བོ་འགྲིག་ཡིན་འགྲིག་མན་ཟེར་ཁན་པོ་ཀ་བོ་ཆོས་ཡིན་ཆོས་མན་ཟེར་ཁན་པོ་སེམས་མི་ནང་ཡང་ཡང་བསམ་ཅེས་པོ་ནང་དེ་ནི་རང་རང་ཅིག་ལུས་ངག་ཡིད་གསུམ་ནས་ཁོ་རང་བྱ་བ་དགེ་བ་དགེ་སྦྱོར་ཀ་ཟུག་ཞིག་ཅོ་བ་ནང་ཅིག་རང་རང་ཅིག་ད་རང་རང་སེམས་མི་ནང་ཅིག་ཅོ་བ་ཚང་མ་ཀྱག་སྟེ་མ་ནི་རང་རང་ལུས་ནི་ད་ཅིག་ཅོ་ཁན་ཅོ་བ་ཀྱག་སྟེ་བདེན་པ་ཁོ་རང་སེམས་མི་ནང་ལ་དེ་ཟུག་བསམ་འདུག་ག་ཡང་སེམས་མི་ནང་ནས་ཡང་ཅིག་འདོད་ཆགས་ཞེ་སྡང་གཏི་མུག་གི་དབང་སུ་སོང་སོང་ཨ་ཆུ་ལ་སོང་སེ་མན་ཚུག་ག་ཡང་སེར་སྣའི་ཡང་འདོད་རྔམ་མི་དབང་སུ་སོང་སེ་མན་ཚུག་ག་ཡང་ན་རྒྱབ་ལོགས་ནས་སེམས་གཞན་མ་ཞིག་མེད་ཚུག་ག་ཀ་ཟུག་ཞིག་འདུག་སྟེ་ཏན་ཏན་བརྟག་དཔྱད་མཛད་དགོས་ཤེས་པོ་མ་ནི་ཁག་ཅན་ཡིན་ཀྱག་ཟེར་ཁན་པོ་དེ་རིང་གི་ཉམས་ལེན་པོ་དེ་ཟུག་ཞིག་ཡིན་ནོག་ཟེར་ཏེ་ཞུ་ཅེས་ཡིན། དེ་ནི་ཚང་མ་ལ་ཇུ་ལེ།